ሰላመትና ትብጽሐኩም እት ረይም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ አትሌኮ አኽባር ቀድም እግልኩም። ሰልፍ ህዬ ለዐባይ አርእሱም። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ሐብሬ ምን ውዛረት ዓፍየት። ሰቡዕ ምና ዲብ እስብዳልየት እንደ አክረረው ለተአትሐዘ መራዐየት ገብእ እግሎም ለዐለት ሐማይም ኮሮና ቫይረስ ዲብ ወጠንያይ ላቦራቶሪ እበ ገብአ እግሎም ፈሐስ ምነ ሕማም ሰበት ሐየው፣ ዮም 30 አብሪል አስክ አብያቶም ትሳርሐው። ምስላ ቀደም እለ እብለ ገበይ ለትሳርሐው 19 ምነ ሕማም እንደ ሐየው ለትሳርሐው መዋጥኒን 26 ባጽሓም ህለው። እት ኤርትርያ አስክ አዜ እብ ሕማም ኮሮና ቫይረስ ናይላ ትጸበጠው መዋጥኒን ዕልብ 39 ቱ። ውዛረት ዓፍየት፣ 30 አብሪል ሰነት 2020። ሸዐብ አቅሊም ምግብ እግል ሰዳይት ሕጉዛም እበ ወድየ ለሀለ ሰዳይት፣ ዲብ ሙዴርያት አባሻውል፣ ገዘባንዳ፣ ማይተመናይ፣ ጋላ ነፍሒ ለአፍገረው ናይ መዋድ ወማል ሰዳይት ትካፈለት። እብ አሳስ እሊ፣ ክፈል ዴሽ 59 ዲብ እዳረት አባሻውል እግል ለህለው ሰዳይት ለተአትሐዝዮም 162 መዋጥኒን፣ እግል ክል ምኖም ካፊኖ፣ ዐደስ፣ ሱከር፣ ዜድ ለትከምክም ሰዳይት ወደ እት ህሌት፣ ሰብ መአሰሳት ለአፍገረው 120 ኩንታል ማሼለ ሄኔ፣ እግል 480 ነፈር ተህየባ። እብ ተውሳክ፣ ዲባ ሙዴርየት ለሸቁ ሰብ አፍራም ለአፍገረው 35 አልፍ ናቅፋ እብ መዋድ ዲብ እሎም ለሰመው መዋጥኒን ትትካፈል እት ህሌት፣ ኦሮት ስሙ እግል ልትሸረሕ ለኢሐዘ ምነ ስካን ለትበረዐዩ 15 አልፍ ናቅፋ ወ5 ኩንታል ፓስታ ወ500 ሳቡነት እግል 100 ግዱዓም ተህየበ። እሊ ክእነ ዲብ እንቱ፣ ዲበ እዳረት ለህለው ሰለስ ሰብ አብያት እግል 23 እጁራም ምን ክልኤ እስክ ሰለስ ወሬሕ ክራይ ሳውሑ መሕውሖም እት ህለው፣ በዐል ጣሑነት ሸጣ ጸሃይነሽ ምን ዮም 13 አብሪል እስክ 3 ማዮ እግል ሸዐብ እብለሃ ክድመት ተህይብ ህሌት። እት እዳረት ገዛ ባንዳ ሄኔ ሸዐብ ለአፍገረዩ ዝያድ 52 አልፍ ናቅፋ እግል 87 ሰዳይት ለተአትሐዝዮም ጀህት ትካፈለ። እምበል እሊ፣ መሕበር ሰላም ገዛ ባንዳ እግል ሰዕ ዓኢለት እግል ክል ምነን ከ1300 ናቅፋ፣ ብሎክ አርበዕ ለአፍገረው ሰላዲ እግል 13 ዓኢለት እግል ክል ምነን ከ600 ናቅፋ፣ አንፋር ዴሽ ሸዕቢ ሐተ ቅወት እግል 13 አንፋሮም እግል ክል ምኖም ከ1300 ናቅፋ፣ ሐተ ምን ስካን ናይ 100 ቦጥ ማይ ተክልፈት 5000 ናቅፋ ከርዐት፣ ኦሮት መዋጥን ህዬ እግል 20 ግዱዓም እግል ክል ምኖም ከ500 ናቅፋ ትበረዐ። እምበል እሊ፣ ሰቡዕ ሰብ አብያት እግል 46 እጁራም ምን ወርሕ አስክ ሰለስ ወርሕ ክራይ ሳምሕዎም እት ህለው፣ እግል ሐተ እሲት ዐባይ ህዬ አስክ እት እድንያ ህሌት እብለሃ እግል ትንበር ሰምሐው እግላ። እት ሙዴርየት ማይ ተመናይ ለህለው ሰብ አብያትመ እግል 10 እጁራም ምን ክልኤ አስክ ሰለስ ወርሕ ደፍዕየት ክራይ መሕከዎም። እሊ ክእነ ዲብ እንቱ፣ ዲብ ሕምብርቲ ሙዴርየት ጋላ ነፍሒ ሸዐብ ለአፍገረዩ 60 ኩንታል እክል እግል 300 ግዱዓም ተህየበ። እግል ረዘቆት ሰንዱቅ ኮቪድ 19 ዲብ ዐድ ወካርጅ እብ ለትፈናተ አሽካል መትነዛም መአሰሳት፣ ዓኢላት ወአፍራድ ለገብእ ተበሩዓት ሸዐብ ለአተላለ ክም ሀላ፣ አምዕላይ ተቅሪር ውዛረት ዓፍየት ሐበረ። እብ አሳስ ለተቅሪር፣ ሸቃላ ውዛረት ዐድል እብ ደረጀት ወጠን ናይ ወርሕ ማህየቶም እብ ዓመት 1,345,777 ናቅፋ፣ መአሰሰት ውቁል፣ መአሰሳት ተዕሊም ውቁል ወብሑስ፣ አንፋር መክተብ ምግባይ ወ ኩልያት 1,734,426 ናቅፋ፣ አንፋር ፈርዕ ማሕበር ወጠን አዋልድ አንሳት ኤርትርያ ፈርዕ ጀርመን 100,000 ዩሮ ወ558 ናቅፋ፣ ብሪቲሽ አሜሪካን ቶባኮ ኤርትርያ መአሰሰት አስሁም 360,000 ናቅፋ፣ ሸቃላ ሸሪከት ዐሳ 200,000 ናቅፋ፣ አንፋር መክተብ ምግባይ ውዛረት ብናእ 66,558 ናቅፋ፣ ሸቃላ ሸሪከት ሐፊር ማይ ወመዓድን 60,421 ናቅፋ፣ ሸቃላ መአሰሰት ደዋ ወአላት ሕክምና ፋርሚኮር 50,000 ናቅፋ፣ ኤሪተክ መስኡለታ ለተሐደደት መአሰሰት ብሕተ ሄኒ 50,000 ናቅፋ ትበረዐው። እሊ እባ ሸብህ እዳረት ደዋይሕ አምሁር 122,100 ናቅፋ፣ እዳረት ደዋይሕ ማይ ወርቂ 100,315 ናቅፋ፣ እዳረት ደዋይሕ መጻሉ 96,953 ናቅፋ፣ ፍንዱቅ ክሪስታል 50,000 ናቅፋ፣ እዳረት ደዋይሕ ማይ ዕዳጋ 39,000 ናቅፋ፣ እዳረት ደዋይሕ ሀዳሙ 36,910 ናቅፋ፣ እዳረት ደዋይሕ ትኩል 16,000 ናቅፋ፣ ጃምቦ ግላስ 15,000 ናቅፋ፣ ማሕበር ምፍርየት ሐምል ወፈዋክህ ሙዲርየት ዐረዛ 25,000 ናቅፋ፣ እዳረት ደዋይሕ ሽብህ መዲነት ዐረዛ 14,160 ናቅፋ፣ ማሕበር ተዓውን ቴበት ሐ ዐረዛ 5,000 ናቅፋ፣ ቤት ክስታን ቅዱስ ቆርቆስ ሙዲርየት ዐረዛ 2,000 ናቅፋ፣ እዳረት ደርላሴ 10,000 ናቅፋ፣ ፍገሪት ሐጺን ወዕጨይ ዐዲ ጓዕዳድ 10,000 ናቅፋ፣ እዳረት ደዋይሕ ዐዲ ጋባ ማይ ድማ 12,000 ናቅፋ፣ እዳረት ደዋይሕ ዐዲ ቀምሾ 5,000 ናቅፋ፣ እዳረት ደዋይሕ ገዛ ድንጉር 5,000 ናቅፋ፣ እዳረት ደዋይሕ ጸዕዳ ዐዲ 5,000 ናቅፋ፣ መአሰሰት ተዕዲን ኖረት ወሰበብር መርመር እስቲፋኖስ ገረአምላኬ 5,000 ናቅፋ ዲብ ሕሳብ ባንከት ወጠን አተው። ልክና ዲብ እንቱ፣ ማሕበር ተዓውን ኩረት እገር ስካንያ 5,000 ናቅፋ፣ ማሕበር ተዓውን ሙናድሊን አርበዕት አስመረ 10,000 ናቅፋ፣ ሸሪከት ብሕታ አልአንዋር 5,000 ናቅፋ፣ ነፈር ማይ ወሊድ 5,000 ናቅፋ፣ ጣሑነት ዐዲ ሽማግለ 2,000 ናቅፋ፣ ቤት ክስታን ሻብዐይቲ መዓልቲ አድቬንቲስት ኤርትርያ 200,000 ናቅፋ፣ ውዛረት ተዕሊም ቅብለት ደቀምሐረ 10,000 ናቅፋ፣ ሰቦጣት ማይ ደቀምሐረ 14,000 ናቅፋ፣ ማሕበር ብሕታ ጻዕሪ 60,000 ናቅፋ፣ ማሕበር ብሕታ ሕውየት 5,000 ናቅፋ፣ መታብዓት መአሰሳት ትጃረት 4,305 ናቅፋ፣ ደንካልያ ቨረጅ ዐሰብ 37,800 ናቅፋ፣ ሰማል ማይ ምነ 127,400 ናቅፋ፣ እዳረት ደዋይሕ ምላድ ማንታ 10,000 ናቅፋ፣ እዳረት ሐድሽ ዐዲ ማይ ምነ ሄነ 15,000 ናቅፋ ትበረዐው። እምበል እሊ፣ ሸቃላ መርከዝ ሑር ምን ደራይብ ኤርትርያ 50,000 ናቅፋ፣ ፈሪቅ ኩረት እግር በሐር ቀያሕ 27,675 ናቅፋ፣ ማሕበር ተዓውን በአለዝግሄር ጋርጋት 10,000 ናቅፋ፣ መቅህየት ዳብሬ 10,000 ናቅፋ፣ ዳሜራ ካፌ 10,000 ናቅፋ፣ ባር ክሪስፒ 5,000 ናቅፋ፣ ማሕበር ተዓውን ቅዱስ ሚካኤል ማዕዶ ስካን አስመራ 3,000 ናቅፋ፣ መአሰሰት ዝበ ወአስነዮት ካህረበት ብኢደ ተስፋይ 3,000 ናቅፋ፣ መአሰሰት ጸሪብ ዕጨይ ወሐጺን ነጋሲ ሃይለ 2,000 ናቅፋ፣ ብዝሓም አፍራድ ሄነ 100,000 ናቅፋ ብሩዓም ሀለው። ኤርትርዪን ስካን ኡጋንዳማ 200,000 ዶላር እግል ረዘቆት መዳፍዓት ኮቪድ 19 ልትበረዖ ዲብ ህለው፣ አንፋር ሰፋረት ኤርትርያ እት ዐድ ሄነ ናይ ወርሕ ማህየቶም እብ ዓመት 7,137 ዶላር እግል እሊ ሀደፍ እሊ ክምሰል ትበረዐው ምን አካን ለበጽሐተነ ሐብሬ አፍሀመት። እት 15 ሙዴርየት አቅሊም ጋሽ ባርካ ሐተ ረውደት 36 ናይ መአንብታይት ሐተ ሄነ ናይ ቦርዲን መድረሰት ካልኣይት ደረጀት እብ ዓመት 38 መአሰሳት ተዕሊም ልትበነ ሀላ። እለን ዲብ ሐን መታብዐት መዳፍዐት ዐማር መንጠቀት ምውዳቅ ጸሓይ ለሀለያ መአሰሳት፣ ዲብ ሙዴርያት ፎርቶ ሰዋ፣ መጎሎ፣ ድጌ፣ ጎኜ፣ ገሉጅ፣ ሃይኮታ፣ ጋሽ ለዓል፣ አቁርዳት፣ ሎጎ ዐንሰባ፣ ባርንቶ፣ መንሱራ፣ ሞልቂ፣ ሰልዓ፣ ከርከበት ወሻምብቆ ልትበነያ ክም ሀለያ፣ ሙዲር ዓም ፈርዕ ዐማር ብናእ መሀንድስ እድሪስ እብራሂም እግል ኤሪና ሐበረ። ለበዝሐ ምና መዳርስ ዲብ ደረጀት ግልቡብ ተሚም ሑዳት ምነን ሄኒ ዲብ ብና ክም በጽሐያ እንዴ ሐበረ መሀንድስ እድሪስ፣ ዲበ ትመጽእ ሰነት ክድመት እግል ለሀባ መስኢት ክምሰል ሀለ ሐበረ። እብ አሳስ ለስታት ናይላ መሽሩዕ፣ ክል መድረሰት መአንብታይት አርበዕ ፈስል ለከምክም ኦሮት ብሎክ፣ መክተብ ሙዲር፣ መክተብ ሙደርሲን፣ መክዘን፣ ሙስትረሓት ለከምክም ዲብ ገብእ፣ ዲብ አመላይት ሙዴርየት ከርከበት ትትበነ ለህሌት መድረሰት ቦርዲን ላኪን፣ እግል ካልኣይት ደረጀት ለተአትሐዘ ብንየት ተሕትየት ወመስከብ ደረሳ ለገብእ 10 ብሎክ ብእታ። ለብሩር ረይም ዲብ ሕሳብ ለአታ መሽሩዕ እብ መሻረከት መዓያ፣ አንፋር ቅዋት ድፋዕ፣ ሸሪካት ብናእ ወጠን፣ መአሰሰት ዘርእ ወንዋይ ወብዕዳም ሰብ ሽርከት ልሰርገል ክምሰል ሀላመ ተአመረ። ዲብ ሙዴርየት አፍዐበት እዳረት ደዋይሕ ናሮ አንስ፣ ምን ሰነት 1996 ዲብ ዐማር ሐርስ ሸቅያ ለህለየ አንሳት፣ እብ ማሕበር ምን ትከምከመያ እበ ገብአት እግለን ሰዳይት ጀነሬተር ዲብ መናበረተን ተቅይር ክምሰል አምጸአየ ሐበረያ። ለክል ምነን 2 ሄክታር ለትሄበየ አንሳት፣ ዲብ ዐማር ሐምለ ወፈዋክህ እተ ክምሰልሁመ ተዋብ ንዋይ እንዴ ትፈረረያ፣ እግል ዐዳጋ ወድዋርን ለገብእ እተይ ከድመ ክምሰል ሀለያ ወእግል ብዕዳት መሰል ሰኔት ጋብአት ክምሰል ሀለያመ ሸርሐያ። ህተን እንዴ አትለያ ለእላ በን ዔላ ወጀነሬተር እት ሐርስ ረይ ሰበት ልትነፈዐ በን ሰነት እብ ግዲዳ ለአትያ ክምሰል ሀለያ አፍሀመያ። ሓይሳም መተቅብለትነ ሐቆ እላ መትዓደይት ሄኒ አክባር ካርጅ። እብ ሰበብ ሕማም ኮሮና ቫይረስ እብ ደረጀት ዐለም እብ ወግም ሐድ 40 ምእታይት ምና እት ሽቅል ለፍርርት መቅደረት አዳም እት መሻክል እቅትሳድ ወእጅትማዕየት ክሪት ክም ህሌት እድንያይት መነዘመት ዐመል አትአመረት። ለመነዘመት እት ዮም 27 አብሪል እተ አፍገረቱ ሸሬሕ፣ ለበዝሐ ዲብ ኢንዙም ጅንስ ሽቅል ፍሩራም ለጸንሐው ዝያድ 1.6 ቢልዮን ነፈር ዲብ ብቆት ኩርያም ክምሰል ህለው አፍሀመት። እብ ደረጀት ዐለም ምና ለህለው ሐድ 3.3 ቢልዮን ሸቃላ፣ ለ2 ቢልዮን ዲባ ለኢትነዘመ ሽቅል ፍሩራም ክምሰል ጸንሐው ለሸርሐት እድንያይት መነዘመት ዐመል፣ እብ ሰበብ ሕማም ኮሮና ቫይረስ እተዮም ክም ሐግለውመ አፍሀመት። ለሕማም እንዴ ትከረዐ፣ ሸቃላ እት መደት ሐጫረት ሽቅሎም ሐቆመ ይአቅበለው፣ ለዕልብ እግል ልወስክ ክምሰል ቀድርመ ልትዋገም። ለበዝሐ ድወል ዐለም ሕማም ኮሮና ቫይረስ እግል ራቀቦት ሐቆለ ለገብአ ሐዝር ሐረከት ዐደድ ሕግላን ሽቅል እብ ፍንቲት ዲባ እብ እቅትሳድ ለትጠወረያ ድወል ክም ወሰካ ተቃሪር ለአፍህሞ። እብ ሰበብ ለገሽለት ዲብ አምሪካ እት ቀበት ኦሮት ወርሕ ሌጣ ዝያድ 20 ሚልዮን ነፈር እምበል ሽቅል ክምሰል ተርፈው ዲብ ልትሐበር ጻንሕ ቱ። ሕማም ኮሮና ቫይረስ ዲብ እቅትሳድ እዲና ቀደም እላ ለኢትረኤት ኢመስኩበት እግል ለአትለ ክም ቀድር ሰብ መቅደረት ጌማሞም ለህይቦም። ሩስያ ሚሳይል እግል ልትጸዓን ዲበን ለቀድር ክልኤ ጥያራት ሐርብ እብ ጀው ናይ በሐር ባልቲክ ሰበት ሐረከያ፣ እግል ድወል ናይለ መንጠቀት ክም አትጸቀባት ሸርሐ። ፊንላንዳ፣ ዴንማርክ ወፖላንድ ለልትረከበ ዲበን ድወል ናይለ መንጠቀት ለሰፈርያት መሻክል አምን ክም ከልቀ ዲበን ሐቆለ ሐበረያ፣ መቃወመተንመ ሸርሐያ። ምናተ ለሰፈርያት ልሙድ ተድሪብ ክም ዐላ ለሸርሐት ሩስያ፣ እግል ብዕዳት ድወል ክም ኢሸምልመ አትአመረት። ለ12 ናይ መሳፈት ሐጫር ሚሳይል ለትጸዕነያ ዲበን ጥያራት፣ እግል ሐድ 8 ሰዓት ዲብ ክጡጥ ጀው በሐር ባልቲክ ክም ዐወለያ ውዛረት ድፋዕ ሩስያ ሐበረ። ምስል ድወል ምውዳቅ ጸሓይ እብ ዓመት፣ ምስል አምሪካ ህይ እብ ፍንቲት፣ ዲብ ኢመፋሀመት ዐስከርየት አትየት ለህሌት ሩስያ፣ እብ ክጡጥ ጀው በሐር ባልቲክ፣ ምሒጥ አትላንቲክ፣ ምሒጥ ሰላም ወበሐር ጸላም ሕድ ለትሸበህ ሐረከት ዲብ ወደ ክምሰል ጸንሐት ልትሸረሕ። ሩስያ ወአሜሪካ ቀደም 30 ሰነት ለፈርመያ ዲባ ኢአፍረዮት ናይ ምግባይት መሳፈት ሚሳይል ለትመንዕ መፋሀመት፣ ዲብ ሐልፈት ሰነት ሐቆለ ፈሽለት፣ እት ፍንጌህን ለጸንሐት ኢመፋሀመት ዐስከርየት እግል ትትወቀል ክምሰል ቀድር ዲብ ልትዋገም ጻንሕ ቱ። ክልኢተን ለድወል እት ሐልፈ ቅሩብ ወክድ ለወደያሁ ጀርቤ ምን ለዐል ሸፋገት ሶት እግል ልልከፍ ለቀድር ሚሳይላት፣ እት ፍንጌህን ለሀለ ብድረ ጠወሮት አስለሐት ለለአርኤ ክምሰልቱ መሐሊሊን ጌማሞም ለህይቦም። እብ ደረጀት ዐለም፣ ዐደድ ዐደዮ ኮሮና ቫይረስ ዲብ ዝያድ 3.2 ሚልዮን፣ ናይላ ለሞተው አንፋር ዕልብ ሄኒ ዲብ ዝያድ 230 አልፍ ክምሰል ወሰካ ተቃሪር ዓፍየት ሐበረው። ዲበ ዐደድ ገሽለት ወሞት እብ ዐደድ ውቅል ዛይድ እት ለሀላ እተ ብሪጣንያ፣ እታ ለሐልፈ 24 ሰዓት ዝያድ 800 ነፈር ሰቦት ሞተው፣ ዕሙማይ ዕልብ ለሞተው ዲብ ዝያድ 26 አልፍ ውሱክ ሀላ። እብሊ ህዬ ለዝያድ 165 አልፍ እብ ኮሮና ቫይረስ ለሐመው ዲበ ብሪጣንያ፣ ዲብ ኤውሮጳ ለትወቀለ ዐደድ ሞት ምና ለሰጀላ ዲበን ድወል ጋበት ህሌት። ዲበ ምና ለመጽእ ወርሕ ማዮ ዋድያቱ ለዐለየ ሐዝር እግል ለአርእያሁ ስቱታት ለህለያ ፈረንሳ ወስፓንያመ፣ ዐደድ ሞት ዲብ ሐልፈ 24 ሰዓት እብ ወሰኮቱ፣ እግላ እግል ልንሰአሁ ሐስባት ለዐለያ ምስዳራት ካልእ መረት እግል ልሕሰባ ዲቡ ሰብ መቅደረት ሊከ ቀድሞ እተን ህለው። ዲብ አምሪካ ሄነ እታ ለሐልፈ 24 ሰዓት ሐድ 29 አልፍ ሐዲስ ገሽለት ክምሰል ሰጀላ፣ እሊ ህዬ እግል ዕሙማይ ገሽለት ኮሮና ቫይረስ ዲበ ደውለት ዲብ ዝያድ ኦሮት ሚልዮን ክምሰል ወሰከዩ ለሸርሐ ተቃሪር፣ ዝያድ 61 አልፍ ክምሰል ሞተውመ አትአመረው። እብ ብዕደት ጀህት፣ ገሽለት ኮሮና ቫይረስ እግል ራቀቦት ትሩድ ምስዳራት ለነስአት ሕኩመት ጃፓን፣ እግላ ዲብ ዘይድ መጽእ ለሀላ ዕልብ ሕማም ወሞት እግል ራቀቦት ለወዴቱ ሐዝር፣ እግል መደት ኦሮት ወሬሕ እግል ተአትራይሙ ክምሰልታ ልትሀደግ ሀላ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።